ཇུ་ལེ། ཏེ་ནེ་ང་ཏང་ཡང་ནང་པའི་ཆོས་སྐུལ་ཚོགས་པའི་ནང་དུས་རྒྱུན་ནང་བཞིན་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་ཧ་ལ་ཀའོ་ཏ་ཐཱ་ག་ཏ་ཏེ་ནེ་ཀའོ་སངས་རྒྱས་ཤཱཀྱ་ཐུབ་པའི་མཛད་རྣམ་ང་ཏང་ཞུན་སྐྱོད་དེ་ད་དེ་རིང་ཏེ་ནེ་བདེན་པ་ད་དང་དགེ་སློང་སོར་མོའི་ཕྲེང་བའི་སྐོར་ཀའོ་ང་ཏང་ཨང་གུ་ལི་མ་ལའི་སྐོར་པོ་ང་ཏང་ཞུས། ད་དེ་རིང་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་ཡང་ཏེ་ནེ་མཉན་ཡོད་ན་ད་ང་ཏང་ཏེ་རྒྱལ་བུ་རྒྱལ་བྱེད་ཀྱི་ཚལ་མེ་ད་ལེ་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནེ་བཞུགས་པ་ཧ་ལ་ཏེ་ནེ་རྒྱལ་བུ་རྒྱལ་བྱེད་དང་ཏེ་ནེ་མགོན་མེད་ཟས་སྦྱིན་གཉིས་ཀྱི་ཏེ་ནེ་ང་ཏང་ད་ཨ་ནཱ་ཐ་པིན་ཌ་ཧ་ལ་ལེ། ཏེ་ནེ་ཁོང་གཉིས་ཀྱི་མཛད་ཀ་ནེ་ཏེ་ནེ་ང་ཏང་ད་བཞུགས་སའི་ཀུན་དགའ་ར་བ་ནེ་བཞུགས་སའི་དུས་ལ་འོ་ད་ཏེ་དུས་སུ་ཏེ་ནེ་ཞག་ཞིག་ཏེ་ནེ་དགེ་སློང་ཚང་མ་བསོད་སྙོམས་མ་ཕེབས་པའི་སྟིང་ནེ་ཧ་ལ་ད་ཕེབས་ཚར་ཏེ་མེད་ཀྱག། ཏེ་ནེ་ཕེབས་ས་ཅིག་ནང་ཏེ་ནེ་དག་ས་ང་ཏང་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནེ་ཏེ་ནེ་ཚང་མ་དགེ་སློང་ཚང་མ་བསོད་སྙོམས་མ་ཕེབས་ཏེ་མེད་ད་ཅིག་ནང་སངས་རྒྱས་བཅོམ་ལྡན་འདས་སི་ཏེ་ནེ་གཙུག་ལག་ཁང་དང་ཏེ་ནེ་དགེ་སློང་ཀུན་བཞུགས་སའི་ཏེ་ནེ་བྲང་ཁང་ཡང་ན་ང་ཏང་ཁང་པ་ཡ་གྲྭ་ཤག་ཀུན་ལ་གཟིགས་ཏེ་ཏེ་ནེ་ངའི་དགེ་སློང་ཚང་མ་ཏེ་ནེ་ཁྱིམ་བདག་ང་ཏང་དད་པ་ཅན་ཀུན་ནི་ཕུལ་ཀ་ནེ་ཏེ་ནེ་ཆོས་གོས་དང་ཏེ་ནེ་མལ་ཆ་ཟེར་ཏེ་ཏེ་ང་ཏང་གཟིམ་ཤེས་སི་གཟིམ་མལ་ཏེ་ནེ་ཚང་མ་བདག་པོ་ཀ་ཟུག་ཞིག་བརྒྱབ་སྟེ་འདུག་ཧ་ལ། བདེན་པ་ཏེ་ཏེ་ཀུན་ལ་ཏེ་ནེ་ཡ་མེད་ད་བཏང་སྟེ་མི་རུག་ག་ཧ་ལ། ཏེ་བོ་གཟིགས་ས་ལ་ཕེབས་ས་ཅིག་ནང་ཏེ་ནེ་གལ་ཏེ་ཏེ་ནེ་དགེ་སློང་ཁ་ཅིག་གིས་ཏེ་ནེ་ཡང་དག་ས་ང་ཏང་ཆོས་གོས་དང་ཏེ་ནེ་གཟིམ་མལ་དང་ད་དགེ་སློང་ཀུན་ལ་ཕུལ་ཁན་ཀུན་ཏེ་ནེ་ང་ཏང་གྲྭ་ཤག་གི་ཕི་ལོག་དང་ཏེ་ཀུན་ལ་ཕངས་ཏེ་བོར་ན་ཏེ་ནེ་ཁྱིམ་བདག་དད་པ་ཅན་ཚང་མས་ཏེ་ནེ་ང་ཏང་ངའི་ཏེ་ནེ་ཕུལ་ཁན་ནི་ཏེ་ནེ་ང་ཏང་ཅ་ལག་དང་ད་ཏེ་ནེ་དགེ་སློང་དང་ཏེ་ནེ་དགེ་སློང་འཁོར་ཚང་མ་ཕུལ་ཁན་ནི་ཏེ་ནེ་ཅ་ལག་ཀུན་ལ་བདག་པོ་མ་ཅོ་འདུག་བསམ་སྟེ་ཁོང་ཚང་མ་ཏེ་ནེ་སེམས་པ་ཕམ་ས་ནོག་ཐུགས་ལ་དགོངས་ཏེ་ཏེ་ནེ་བཅོམ་ལྡན་འདས་ཡང་དང་ཡང་དུ་ཏེ་ནེ་བདེན་པའི་ད་ཁོང་བཞུགས་སའི་ཏེ་ནེ་བཞུགས་ས་ཀུན་ལ་མཚམས་མཚམས་ཏེ་ནེ་པད་ཏེ་ནེ་ཁོང་ཀ་ཟུག་ག་འདུག་བཞུགས་འདུག་ད་ཏེའི་སྐོར་ལ་ཏེ་ནེ་གཟིགས་ས་སྐྱོད་ད་ཅིག་ནང་ཏེ་ནེ་བཅོམ་ལྡན་འདས་ཡང་ཏེ་ནེ་ཡང་ཡང་གཟིགས་ས་མཛད་དེ་ཀྱག་ཧ་ལ་ལེ། ཏེ་ནེ་ལན་ཅིག་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་དགེ་སློང་གི་དགེ་འདུན་ཏེ་ནེ་བསོད་སྙོམས་ལ་ཕེབས་པའི་ཡང་སྟིང་ནེ་ཏེ་ནེ་གཙུག་ལག་ཁང་གཟིགས་ས་ཕེབས་དུས་ཏེ་ནེ་དགེ་སློང་གི་གྲྭ་ཤག་དང་བཞུགས་ས་ཚང་མ་ཧ་ལ་ཀའོ་གཙུག་ལག་ཁང་ཏེ་ནེ་ཚང་མ་ལ་ཏེ་ནེ་གཙང་མ་མཛད་དེ་ད་ང་ཏང་ཟེར་ན་ཁྱིམ་སར་བསྡུས་ཏེ་ཞུ་ཅེན་པ་ད་ཧ་ལ་ག་ཅིས་ཏེ་བ་ག་ཅིས་ཟེར་ནོག་ག་ཅིས་ཟེར་ནོག་པ་ཧ་ལ་ལེ། ག་ཅིས་ཅོས་ཏེ་འདུག་ག་མི་རུག་ཁྱིམ་སར་བསྡུས་ཏེ་འདུག་ག་མི་རུག་གཙང་མ་བོར་ར་མཛད་དེ་འདུག་ག་མི་རུག་གཟིགས་ས་ཕེབས་ས་ཅིག་ནང་ཏེ་ནེ་བཅོམ་ལྡན་འདས་རང་ཉིད་ཀྱིས་ཏེ་ནེ་པ་ད་ཕྱག་གི་ཐལ་བ་ཕྱག་ནེ་ཏེ་ནེ་ཐལ་བ་དང་ཏེ་ནེ་རྡུལ་ཚང་མ་ཧ་ལ་ལེ། ད་དག་ས་མ་ནེ་རྡུལ་ཞུ་ན་ད་ཏེ་ང་ཏང་ཁྱིམ་ས་ཙོགས་པོ་ཚང་མ་ག་ཅིས་གནང་ང་མཛད་ཀྱག་མོལ་འདུག་ག། ཏེ་ནེ་ག་ཅིས་ཟེར་ཏེ་གཙང་མ་མཛད་དེ་བཅོམ་ལྡན་འདས་ཁོང་རང་ངི་ཏེ་ནེ་པ་གཙང་མ་མཛད་ཀྱག་ཞུ་རུ་བ། ཏེ་ཀ་ནེ་ཏེ་ནེ་ལག་མོ་མཛད་དེ་ཏེ་ནེ་ཏེ་ཀ་ཁེ་ཏོག་ག་ཆུ་ང་ཏང་ཟེར་ན་ཆུ་ཆག་ཆག་ཟེར་ཅེས་མེད་ན་ཆུའི་ཏེ་ནེ་ཐོར་མ་ཏེ་ནེ་ང་ཏང་ཡོག་ག་མཛད་དེ་ཏེ་ནེ་ད་ཆུ་ཚང་མ་མེད་ཁན་སྐྱོད་ཀྱག་པ། མེད་ཁན་སྐྱོད་ཅིག་ན་ད་ང་ཆུ་ཞིག་དགོས་ཤེས་རག་ཐུགས་ལ་དགོངས་ས་ཅིག་ན་འོ་ད་བདེན་པའི་ཏེ་ཀ་ནེ་དགེ་སློང་ཚང་མ་ཏེ་ནེ་བསོད་སྙོམས་མ་ཕེབས་ཏེ་མེད་ཀྱག་པ། ཏེ་བོ་ཏེ་ནེ་ལྷའི་དབང་པོ་བརྒྱ་བྱིན་ནི་ཏེ་ནེ་མཁྱེན་ཏེ་ལྷའི་དབང་པོ་བརྒྱ་བྱིན་ནི་ཏེ་ནེ་ཆུ་ཕུལ་ཏེ། ཏེ་ནེ་བཙུན་པ་བཅོམ་ལྡན་འདས། ཏེ་ནེ་བཙུན་པ་བཅོམ་ལྡན་འདས་ཀྱིས་ཏེ་ནེ་དགེ་སློང་གི་དགེ་འདུན་ལ་ཏེ་ནེ་གཙང་སྦྲ་ཅོ་དགོས་ཤེས་སི་ཏེ་ནེ་སྐུལ་མ་ཡང་དང་ཡང་ཏེ་ནེ་གནང་ང་མཛད་མོལ་ཏེ་ཏེ་ནེ་ད་སྟོན་པ་བཅོམ་ལྡན་འདས་ཉེ་རང་གསུང་ང་མཛད་མོལ་ཏེ་ཏེ་ནེ་དགེ་སློང་ཀུན་ལ་ཟེར་པ་ཏེ་ནེ་ད་གནང་རོགས་ཏེ་ནེ་རྒྱུ་མཚན་ཅི་ཕི་ཡིན་ཞུ་ན་འོ་ད་སྐབས་རེ་ཏེ་ནེ་དགེ་སློང་དང་དགེ་འདུན་ནི་ཏེ་ནེ་འཁོར་ཀུན་འཁོར་ཁ་ཅིག་གི་ན་ཏེ་ནེ་ང་ཏང་བསམ་གཏན་ལ་མཉམ་པར་བཞག་ཟེར་ཏེ་ད་ང་ཏང་སྒོམ་རྒྱབ་པ་མཛད་ཁན་ཧ་ལ་ལེ། ཏེ་ནེ་སྒོམ་རྒྱབ་སྟེ་ཏེ་ནེ་ཁ་ཏོན་བྱེད་པའི་སྐབས་ལ་ཏེ་ནེ་ལྷ་ཀུན་ནི་ཏེ་ནེ་མཆོད་པ་འབུལ་དགོས་བསམ་མ་ཅིག་དང་སྐབས་རེ་ཏེ་ནེ་དགེ་སློང་དང་ཏེ་ནེ་དགེ་བསྙེན་རྣམས་ཏེ་ནེ་དགེ་བའི་རྣལ་འབྱོར་ལ་ད་དགེ་བ་མཛད་ཅེས་སི་ཏེ་ནེ་རྣལ་འབྱོར་ལ་བརྩོན་ནི་དུས་སུ་ཏེ་ནེ་ང་ཏང་བདུད་དང་བདུད་དི་རིགས་ཀྱི་ཏེ་ནེ་འབྱུང་པོ་ང་ཏང་ད་མི་མ་ཡིན་པ་ཟེར་ནོག་འབྱུང་པོའི་ཏེ་ནེ་གནོད་པ་ལ་སྲུང་ཅེས་སི་ཏེ་ནེ་དོན་དུ་ ཏེ་ནེ་བདེན་པའི་ད་བདེན་པའི་གཙང་སྦྲ་བོ་མ་ཁག་ཅན་ཨིན་མོལ་དུག་པ། བདེན་པའི་ཏེ་མོལ་དུག་པ། དག་ས་ང་ཏང་ཏེ་ནེ་ང་ཏང་བཞུགས་ས་ཨིན་འགྲོ། ང་ཏང་པད་གཙང་མ་མཛད་དེ་བཞུགས་ན་ཏེ་ནེ་བདེན་པའི་ཏེ་གཙང་མ་བ་ཏེ་ནེ་དག་ས་ང་ཏང་གདོན་དང་གདོན་ནི་རིགས་དང་མ་ཏེ་ནེ་ང་ཏང་ད་བདེན་པའི་བདུད་དང་ཏེ་ནེ་བདུད་དི་རིགས་ཚང་མ་ཏེ་ཙོག་པོ་དང་ཏེ་འོ་ལ་མ་ཧྲན་ཏེ་ཐ་དད་ཀྱག་ལེ། ཏེ་འོ་མེད་ད་ཅི་ར་པད་གཙང་སྦྲ་བཞུགས་ས་ཅིག་ན་འོ་ཏེ་འབྱུང་པོ་ཟེར་ཁན་ཚང་མ་ཏེ་ནེ་འོ་ཏེ་གནོད་པ་སྲུང་ཅེས་སི་དོན་ལ་ཧ་ལ་ལེ། གནོད་པ་འོ་ང་ཏང་སྲུང་བའི་དོན་དུ་ཏེ་ནེ་དག་ས་ང་ཏང་ད་སུ་ཡོང་ཀྱག་ཟེར་ན་ཏེ་ནེ་བདེན་པ་ལྷ་ཚང་མ་ཏེ་ནེ་ད་དགེ་སློང་དང་ཏེ་ནེ་ཅི་ག་ཚང་མ་སྲུང་བ་ལ་ཕེབས་སེད་ཀྱག་པ། དག་ས་བདུད་དང་ཏེ་གུན་ནི་ཕི་ཡ་ཏེ་ནེ་ཏེ་བོའི་ཕི་ཡ་གཙང་སྦྲ་མེད་ན་ཏེ་ནེ་ང་ཏང་ལྷ་གུན་ཏེ་ནེ་ང་ཏང་པད་གཙང་སྦྲ་པད་ཐད་པོ་ཡོད་པ་སང་ཏེ་ནེ་མི་གཙང་བའི་དྲི་མ་ཏེ་ནེ་པད་འཇིགས་ཏེ་ཧ་ལ་ཏེ་ནེ་འཇིགས་སྣང་སྐྱེས་ཏེ་ཏེ་ནེ་མཆོད་པ་ཕུལ་ཅེས་དང་སྲུང་བའི་ཏེ་ནེ་ང་ཏང་དག་ས་དགེ་སློང་དང་ཏེ་ནེ་དགེ་སློང་འཁོར་ཚང་མ་ཏེ་ནེ་དགོན་པ་དང་ཏེ་ཚང་མ་ལ་ང་ཏང་གདོན་མེད་ཁན་མཛད་ཅེས་ཏེ་གདོན་ཚང་མ་སྲུང་བའི་དོན་ཏེ་ནེ་སྲུང་བའི་དོན་སྒྲུབ་ཅེས་པོ་མ་དཀགས་པོ་ཨིན་ཀྱག། ཏེ་སྐྱོད་པ་སང་ཏེ་ནེ་སྟོན་པ་བཅོམ་ལྡན་འདས་ཀྱིས་ཏེ་ནེ་དགེ་འདུན་གུན་ལ་ཏེ་ནེ་གཙང་སྦྲ་མཛད་དགོས་ས་ནོག་གོ་ལ། ཏེ་ནེ་བཀའ་མང་པོ་ཏེ་ནེ་གནང་ང་མཛད་དེ་ཀྱག། ཏེ་ནེ་བཀའ་ཕེབས་ས་མཛད་དེ་ཀྱག། ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་གཙང་སྦྲའི་ཕན་ཡོན་ནང་ཏེ་ནེ་གསུངས་ཏེ་ཏེ་ཀ་ནེ་ཏེ་ནེ་ཉི་མ་ཅིག་ཏེ་ནེ་ཡང་སངས་རྒྱས་བཅོམ་ལྡན་འདས་གཙུག་ལག་ཁང་ང་ཡང་གཟིགས་ས་ཕེབས་དུས་ཏེ་ནེ་གཙུག་ལག་ཁང་ངི་ལོགས་ཤིག་ནེ་ཏེ་ནེ་དགེ་སློང་ཅིག་གི་ཏེ་ནེ་ཡང་གྲྭ་ཤག་ཅིག་ཡོད་ཀྱག། ཏེ་ཡོད་ན་ཏེ་ནེ་ནད་པ་ཞིག་ཧ་ལེ། པ་ཏེ་ནེ་གཟིགས་ས་ཅིག་ན་ཏེ་ན་ཏེ་ནེ་ནད་པ་མ་ནེ་ན་ཚ་ཧ་ལ། པད་ང་ཏང་ཟུར་མོ་ཧྲན་ཏེ་ཡོངས་ཏེ་ཏེ་ནེ་སྐད་དྲག་པོ་གུན་ནང་ཉམས་ཏེ་ཏེ་ནེ་མ་ནེ་ཀུ་ཅོ་ཤུགས་ཉུང་ཉང་ནེ་ཏེ་ནེ་ཀུ་ཅོ་ཤུགས་མ་ནེ་ཁོ་རང་ཨ་ར་ར་ཨ་མ་མ་ཟེར་ཁན་ནི་ཏེ་ནེ་ཀུ་ཅོ་ཞིག་གསན་པ་སང་ཏེ་ནེ་སྟོན་པ་བཅོམ་ལྡན་འདས་གཟིགས་ས་ཕེབས་སེ་དུས་སུ་ཏེ་ནེ་འོ་ཏེ་ནས་ཁང་ཡང་ན་བྲང་ཁང་འོ་ཏེ་གྲྭ་ཤག་གི་ཁུག་ཞིག་ནེ་ཏེ་ནེ་དགེ་སློང་ནད་པ་ཧ་ལ་མ་ཡུན་རིང་པོ་ནེ་ཕར་ལ་ཏེ་ནེ་ཟུར་མོ་ཡོང་ཡོད་ཁན་ཅིག་ཏེ་ནེ་གྲོགས་མེད་པ་ཏེ་ནེ་ཁོང་ལ་རོགས་མེད་པ་ཏེ་ནེ་ང་ཏང་མལ་ཆའི་སྒང་ང་ཁོང་ནེ་གཟིམ་མལ་ལི་ཁེ་ཏོག་པའི་ཀ་ཨ་བ་རེ་མ་ལོག་ལོག་ཨིན་བ་རེ་མ་ལོག་ལོག་ཏེ་ནེ་རྒྱབ་ཨིན་ཅིག་ནང་ཏེ་ནེ་བཞུགས་ས་ལ་གཟིགས་ཏོག་ག། ཏེ་ནེ་བཅོམ་ལྡན་འདས་སྙིང་རྗེ་ཚད་མེད་འཁྲུངས་ཏེ་ཏེ་ནེ་དགེ་སློང་འོ་ཏེ་ནད་པ་ཡོད་ནད་པ་དགེ་སློང་གི་མདུན་ལ་ཕེབས་ཏེ་ཀྱེ་མ་མོལ་ཏེ་ཧ་ལ་ངས་ཏེ་ནེ་དགེ་སློང་གི་དགེ་འདུན་གྱི་ཏེ་ནེ་ཚོགས་ལ་ཞག་དང་ཧ་ལ་དགེ་སློང་ཚང་མས་ཏེ་ནེ་དཀྱིལ་ལ་ངས་ཞག་དང་ཏེ་ནེ་དགེ་སློང་གུན་ཏེ་ནེ་ང་ཏང་ཚང་མ་ཧ་ལ་བདེན་པའི་ཏེ་ནེ་ང་ཏང་ཆོས་ཉམ་པོ་མཛད་ཁན་ཨིན་ནོག་ཧ་ལ། ཏེ་ནེ་མ་ནེ་གཙང་མ་དགེ་བའི་ལས་ལ་ཏེ་ནེ་ང་ཏང་མཚུངས་པར་སྤྱོད་པའི་ང་ཏང་ཚང་མ་ཏེ་ནེ་མཛའ་བོ་ཙོགས་གྲོགས་ཨིན་ནོག་ཧ་ལ། དགེ་འདུན་ཏེ་ནེ་ཕན་ཚུན་གཅིག་གིས་གཅིག་ག་ཏེ་ནེ་ཕན་པ་དང་དགེ་བའི་ཏེ་ནེ་རོགས་བྱེད་དགོས་ཤེས་པོ་མ་ཁག་ཅན་ཨིན་ནོག་གསུང་ང་མཛད་དེ་ཧ་ལ་ལེ། ཡང་ནང་ཡང་དུ་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་དེ་ཀྱག་པ། ཏེ་ནེ་དགེ་སློང་ཏེ་ནེ་ཉེ་རང་གཅིག་པོ་ཏེ་ནེ་གྲོགས་མེད་པ་ངས་ལྟ་ཁན་ཉར་ཁན་མེད་པ་ལུས་པ་མ་ཐབས་སྡུག་པོ་ཧ་ལ་ལེ་ཐབས་སྡུག་པོ་འདུག་མོལ་ཏེ་ཏེ་ནེ་བཀའ་གནང་ངི་དུས་ལ་ཏེ་ནེ་ཏེ་ན་ཟུར་མོ་ཡོང་ཁན་ནི་དགེ་སློང་པས་ཏེ་ནེ་བཙུན་པ་བཅོམ་ལྡན་འདས་ང་ཐོག་མ་ནེ་ཏེ་ནེ་གོ་མ་ནེ་ཏེ་ནེ་ང་ཟུར་མོ་ཡོང་བའི་དུས་སུ་ཏེ་ནེ་དགེ་སློང་ཚང་མས་ང་ནད་གཡོག་ང་བཅོས་མོལ་ཀྱག་ཧ་ལ། ང་བཅོས་མོལ་ཀྱག་ཧ་ལ། སྨན་ནང་བཏང་ཏེ་ནེ་མ་ནེ་ང་སྨན་བཏང་ཏེ་ནེ་སྨན་བཏང་ཅེས་སི་ཏེ་ནེ་རོགས་སང་བཅོས། ཨིན་ན་ཡང་བཙུན་པ་བཅོམ་ལྡན་འདས་ད་ང་ནི་མ་ནེ་དུས་མ་རིང་པོ་ཞིག་ནེ་ཕར་ལ་ཏེ་ནེ་ཟུར་མོ་ཡོང་ཅེས་པའི་རྐྱེན་གྱིས་ཏེ་ནེ་བདེན་པའི་ད་ཚངས་པ་མཚུངས་པ་ཟེར་ནེ་ད་མཉམ་པོ་བཞུགས་ས་མཛད་ཁན་དང་ཏེ་ནེ་མཉམ་པོ་ཆོས་མཛད་ཁན་ནི་ཏེ་ནེ་གྲོགས་པོ་ཚང་མས་ཏེ་ནེ་སྐྱོ་བ་སྐྱེས་ཏེ་ཏེ་ནེ་སྐབས་རེ་ཡུལ་ཙོགས་སེ་ང་སྡུག་བསྔལ་རིགས་ཏེ་ནེ་བདེན་པའི་མྱོང་དགོས་ས་རག་མོལ་ཏེ། ཏེ་ཡང་ན་ལྷག་པར་དུ་ཏེ་ནེ་དགེ་སློང་ཚང་མས་ཏེ་ནེ་བསོད་སྙོམས་ལ་ཕེབས་སེ་དུས་སུ་ཏེ་ནེ་ད་བསོད་སྙོམས་མ་ཏེ་ནེ་ང་ཏང་ཏེ་ནེ་ཕྱོགས་སེ་ཏེ་ནེ་ལྗོངས་གུན་ལ་ད་ཕྱོགས་ཕྱོགས་ལ་ཕེབས་སེ་ནོག་པ། བསོད་སྙོམས་མ་ཕེབས་པའི་དུས་ལ་ཏེ་ནེ་གྲོགས་མེད་པ་མ་ཏེ་ནེ་ང་རང་གཅིག་པོ་ཏེ་ནེ་བར་བར་ལ་མ་ཏེ་ནེ་ནགས་བར་དོ་ཆེན་མོ་རག་ཞུས་པ་ཞུ་མཛད་ཀྱག་ཧ་ལ། ཏེ་ཀ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་རང་ངི་ཕྱག་གི་ཏེ་ནེ་པ་ད་ང་ལ་ཏེ་ནེ་བསོད་ནམས་ལ་གྲུབ་པའི་ད་སངས་རྒྱས་བཅོམ་ལྡན་འདས་སི་བདེན་པའི་ཏེ་ནེ་པ་ ཏེ་ནེ་ཚོགས་བསོད་ནམས་མང་པོ་བསགས་མཛད་དེ་མངོན་པར་རྫོགས་པ་སངས་རྒྱས་ཀ་ནེ་ཏེ་ཆག་པའི་ཏེ་ནེ་ནད་པའོ་སྟོན་པ་བཅོམ་ལྡན་འདས་སི་ཏེ་ནེ་པང་ང་ནམ་ས་མཛད་དེ་ཏེ་ནེ་ཨི་ཟུག་ལོག་ཤིག་ག་ལྡེ་མོ་ཅོས་ཏེ་བོར་ར་མཛད་དོག། བོར་ར་མཛད་དེ་ཏེ་ནེ་དགེ་སློང་ཏེ་འོ་ཏེ་དགེ་སློང་ངི་ཏེ་ནེ་ང་ཏང་གཟིམ་མལ་ཚང་མ་ད་ང་ཏང་དག་ས་ཟེར་ན་མི་གཙང་བ་གཅིན་དང་ཏེ་ནེ་མི་གཙང་བ་པ་གང་སྟེ་ཡོད་ཀྱག་པ། ད་གང་སྟེ་ཟེར་ན་ད་ཡོད་ཀྱག་པ་ལེ། ཏེ་འོན་ཆག་གི་གཙང་མ་སངས་རྒྱས་བཅོམ་ལྡན་འདས་ཁོང་རང་ཏེ་ནེ་གཙང་མ་མཛད་དེ་ཏེ་ནེ་རས་སོ་མ་ཞིག་ཏེ་ཀ་ཡང་ང་ཏང་མདང་དེ་རིང་ཏེ་ནེ་མལ་ས་བཏིང་ཅེས་སི་ཏེ་ནེ་མལ་སའི་རས་ཏེ་ནེ་ཡང་སོ་མ་ཞིག་ཏེ་ནེ་བཅོམ་ལྡན་འདས་སི་ཏེ་དགེ་སློང་ངི་གཟུགས་པོ་ཏེ་ནེ་ཆུ་གཙང་མ་ནང་འཇམ་པོ་དང་འཁྲུ་བ་མཛད་དེ་ཏེ་ནེ་ཡང་མལ་སའི་ཁེ་ཏོག་ག་ལྡེ་མོ་ཅོས་ཏེ་བོར་ར་མཛད་དོག། ཏེ་ནེ་འོ་ཏེ་དགེ་སློང་པས་ཏེ་ནེ་པ་སེམས་གསོ་གནང་མཛད་དོག། ད་ཁྱོད་རང་ཏེ་ནེ་ཀྱེ་མ་ང་ཡི་ཉན་ཐོས་ནད་པ་མགོན་མེད་མོལ་ཏེ་ད་ཀྱེ་མ་ཏེ་ནེ་ངའི་ཉན་ཐོས་ད་ནད་པ་ཏེ་ནེ་སྐྱབས་དང་མགོན་མེད་མཁན་ཧ་ལ་ལེ་གཅིག་པུར་ལུས་པ་ནི་ཏེ་ནེ་མ་ནེ་མ་ད་ཐབས་སྡུག་པོ་ནོག་མོལ་ཏེ་ཧ་ལ་གཅིག་པོ་ཉེ་རང་མ་ནེ་ཏེ་ནེ་ཏེའི་དགོང་མོ་ཏེ་ནེ་དགེ་སློང་ངི་ཏེ་ནེ་ད་དགེ་སློང་ཚོགས་ཏེ་ནེ་བསོད་སྙོམས་མཛད་དེ་ད་ལོག་སྟེ་ཕེབས་ས་ཅིག་དང་ཏེ་ནེ་ཀུན་དགའ་བོ་ཏེ་ནེ་སྒོའི་ཀ་ད་ང་ཏང་ཀུན་དགའ་བོ་དག་ས་ང་ཏང་ཅི་ག་ལེ་ཀུན་དགའ་བོ་ཏེ་ནེ་ཅི་ག་མཛད་དོག་གསུང་ང་མཛད་དོག། དགེ་སློང་ཚང་མ་བསྡུས་མོལ་ཏེ་ཀུན་དགའ་བོ་ཏེ་ནེ་ང་ཏང་བཀའ་གནང་མཛད་དོག། དགེ་སློང་ཚང་མ་བསྡུས་མོལ་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་ནད་པ་ཧ་ལ་ཏེ་ནེ་ཨི་ཟུག་བདག་པོ་མ་ཅོ་བ་ཏེ་ནེ་ཁོ་ཕངས་ཏེ་ཏེ་ནེ་མ་ནེ་མ་འགྲིག་ག་ཨིན་ནོག་མོལ་ཁན་ནི་སྐོར་གསུང་ང་མཛད་དེ་ཏེ་ནེ་སྙིང་རྗེ་དང་བཅས་ཏེ་ཏེ་ནེ་ང་ཏང་ནད་གཡོག་ཅོ་ཅེས་སི་ཏེ་ནེ་ཕན་ཡོན་མ་ཏེ་ཀ་མ་རྒྱས་པ་གསུང་ང་མཛད་དོག་སངས་རྒྱས་བཅོམ་ལྡན་འདས་སི་དགེ་སློང་ཚང་མ་ལ། ཏེ་ཀ་ནེ་ཏེ་ནེ་དགེ་སློང་ནད་པ་ཏེ་མ་ནེ་དུས་མང་པོ་ཞིག་ཏེ་ནེ་མ་འགོར་ར་ཏེ་ནེ་ནད་ནེ་ཐར་ར་མཛད་དེ་ཏེ་ནེ་བདེན་པ་དགེ་སློང་པའི་ཐོས་གསུངས་ཏོ། ང་ཏེ་ནེ་བདེ་བར་གཤེགས་པ་སྟོན་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ནད་གཡོག་གནང་ཟེར་ཏེ་ང་ཏེ་ནེ་ནད་གཡོག་མཛད། ད་ང་ཏེ་ནེ་ནད་ནེ་ཐར་ཏེ་ཨིན་ཧ་ལ། ད་ང་རང་ཏེ་ནེ་པ་གཅིག་པོ་ཀ་རུ་འདུག་ནང་འདུག་སྟེ་ཏེ་ནེ་མ་ནེ་ད་ཨི་ཟུག་ག་རང་ཐད་པ་ཅོ་ཨི་ཟུག་ག་འདུག་སྟེ་མ་ནེ་མ་འགྲིག་གེ་ནོག་བསམ་སྟེ་ཏེ་ནེ་བརྩོན་འགྲུས་ཆེན་པོས་ཏེ་ནེ་ལམ་སྒོམ་མ་མཛད་ཀྱག། ད་སངས་རྒྱས་སི་གསུང་གི་ལམ་སྒོམ་སྟེ་ཏེ་ནེ་དགེ་སློང་ཏེ་དགྲ་བཅོམ་པའི་འབྲས་བུ་ཐོབ་ཀྱག་ཞུ་བ་ནོག་ཧ་ལ། འོ་ད་འོ་ན་ཏེ་འོ་ད་འདི་དང་ཏེ་ཙོགས་སེ་ཏེ་ནེ་ང་ཏང་སྟོན་པ་སངས་རྒྱས་བཅོམ་ལྡན་འདས་སི་མཛད་པའི་ཏེ་ནེ་ལོ་རྒྱུས་ཁུངས་ལྡན་ཏེ་ཚང་མ་ཏེ་ནེ་ང་ཏང་རྒྱལ་ལ་ཅོས་ཏེ་མཁྱེན་ཏེ་འོ་ད་ཏེ་ནེ་བདེན་པ་ནང་པ་སངས་རྒྱས་པའི་ཏེ་ནེ་ཆོས་བྱེད་སྟངས་ཏེ་ནེ་ཡང་ཏེ་ནེ་མ་རྒྱལ་ལ་མཁྱེན་ན་མཛད་དེ་ཏེ་ནེ་སངས་རྒྱས་ཀྱི་ཅི་དང་ཅི་ཏེ་ནེ་གསུང་ང་མཛད་ཁན་དང་ཏེ་ལོ་རྒྱུས་ཀུན་ཏེ་ནེ་མ་ཤེས་ཁན་ཧ་ལ་ལེ། ཏེ་ནེ་བདེན་པའི་ད་ང་ཏང་ཤེས་ཤུགས་ཏེ་ཏེ་ནེ་བདེན་པའི་ཏེ་ཆོས་རྣམ་དག་ཅིག་ཏེ་ནེ་ང་ཏང་སྒྲུབ་དགོས་ས་ནོག་མོལ་ཏེ་ཧ་ལ་ལེ། ཆོས་རྣམ་ཏེ་ཕི་ཡ་ང་ཏང་ཅི་མཛད་དགོས་ཟེར་ཀྱག་ཟེར་ན་དག་ས་ང་ཏང་ཆོས་རྣམ་དག་ཅིག་སྒྲུབ་དགོས་ཤེས་པོ་ཏེ་ནེ་མ་ཁག་ཅན་ཨིན་ནོག་ཞུ་བ་ནོག་སྐྱོད་ཚ་ལེ། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ཏེ་དང་ཏེ་ནེ་མཉམ་པོ་ད་ཏེ་ནེ་འོ་ད་དག་ས་ང་ཏང་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཁོང་རང་ཏེ་ནེ་ཅི་ཞུ་ཆོག་ད་དག་ས་ང་ཏང་ཙམ་ཞིག་ཏེ་ནེ་ང་ཏང་མི་དག་ས་ནད་པ་ཀུན་ལ་ད་ཏེ་བདེན་པའི་སངས་རྒྱས་ཁོང་རང་ཏེ་ནེ་ཕྱག་ན་མཉམ་པོ་ཏེ་ནེ་ད་མི་གཙང་བ་ཚང་མ་པ་ལག་མོ་མཛད་དེ་ན་ཏེ་ནེ་ང་ཏང་ཚང་མ་ད་ཟེར་ཅི་དགོས་ཞུ་ཁན་པའི་ཀ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་གསུང་ཡི་ཀ་ནེ་ང་ཏང་ཨི་ཚང་མ་ཧ་གོ་ཀྱག། ད་སྐྱོད་པ་སང་ཨི་ཡུ་ཏེ་ནེ་ཨི་སྟིང་ནེ་ཏེ་ནེ་ད་མཇུག་མཐའ་བའི་ཀ་ཏེ་ནེ་ད་སྟོན་པ་བཅོམ་ལྡན་འདས་ཏེ་ནེ་ད་ཏེ་ནེ་ལེ་ལོ་ཅན་རྣམས་ཆོས་ལ་བསྐུལ་བའི་ཕྱིར། ས་ཕྱོགས་གྲོང་ཁྱེར་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་མོལ་ཏེ་ད་ཏེ་གཞུང་པའི་ནང་ཏེ་ནེ་སྟོན་པ་བཅོམ་ལྡན་འདས་ཀྱིས་ཏེ་ནེ་ང་ཏང་ད་ཆོས་འཁོར་གཉིས་པའི་སྐོར་གྱི་ཡང་ཙ་པིག་ཞིག་གཞུང་པའི་ནང་ཞུ་ཡིན། འོ་ད་ཏེ་ནེ་གསང་སྔགས་རྡོ་རྗེ་ཐེག་པ་ཀ་ཟུག་ག་གསུང་ང་མཛད་ཀྱག་ཏེ་སྐོར་ལ་མདོར་བསྡུས་ཙོགས་ཤིག་ཞུ་ཡིན། ད་ཨི་སྟིང་ནེ་ཏེ་ནེ་ཏེ་ཀ་ནེ་ཏེ་ནེ་མངོན་པར་ཏེ་སྐུ་མྱ་ངན་ལས་འདས་པའི་མཛད་པ་མཇུག་མཐའ་བའི་ཀ་ཡིན་ནོག། འོ་ད་ཏེ་བར་པའི་ནང་ཏེ་ནེ་སྐུ་མྱ་ངན་ལས་འདས་ཏེ་སྟིང་ནེ་ཏེ་ནེ་སྟོན་པའི་གཏད་རབས་བདུན་ཞུ་ཡིན་ནང་ཚིར་ཚིར་ལ་ཡོང་ཅེན་ནོག། ཏེ་ནེ་གཏད་རབས་བདུན་ནི་སྟིང་ནེ་ཏེ་ནེ་ང་ཏང་མཇུག་མཐའ་བའི་ཀ་ཏེ་ནེ་ནཱ་ལེནྡྲ་ཀ་ཟུག་ག་དབུ་བརྙེས་ཀྱག་ཀ་ཟུག་ག་ཏེ་ནེ་འགོ་ཟུག་སྐྱོད་ཀྱག། ཏེ་ནང་ཏེ་ནེ་ཙམ་ཞིག་པཎྜི་ཏ་མཁས་པ་ཕེབས་ཀྱག། ད་ཏེ་འོ་ནི་སྐོར་ཅིག་ང་ཏང་མདོར་བསྡུས་ཙོགས་ཉུང་ཉུང་ཅིག་གང་སྐྱོགས་ཅིག་ཞུ་ཅེས་སི་བརྩོན་འགྲུས་ཅོ་ཡིན། དེ་རིང་ཨི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ།